ສະບາຍດີທຸກຄົນ, ມື້ນີ້ມາສຳພາດຄົນດັງ ບັກບອບເນາະ, ບັກຫູຂີ້ ບັກມີເມຍຫຼາຍຄົນ, ບັກມັກສາວແມ່ຮ້າງເນາະ. ສະບາຍດີບັກບອບ. ໂດຍ ສະບາຍດີ. ມີຫຍັງຊິສອບຖາມ ຖາມມາໄດ້ເດີ. ຄືວ່າເຫັນໃນຕິກຕອກວ່າມີເມຍແລ້ວບໍ່? ບໍ່ທັນມີນະ, ອັນນັ້ນກໍແຄ່ກະແສສ້າງຄລິບຊື່ໆ ວ່າບໍ່ແມ່ນເມຍນະ. ຄິດວ່າເມຍເໝາະສົມກັນດີເຈົ້າກັບລາວຫັ້ນນະ? ກໍຮູ້ຢູ່ເໝາະສົມກັນດີ ຫາກຂ້ອຍບໍ່ມີບຸນວາສະໜາຊິໄປສູ່ລາວຫັ້ນນະ. ບໍ່? ແມ່ນ. ນີ້ ຫາກະມາແຕ່ໃສນີ້? ກະມາແຕ່ສວນນັ້ນແຫຼະ. ອໍ ເຈົ້າເປັນຄົນດຸເນາະ? ແມ່ນ ກະປົກກະຕິກະຄົນມັນດຸເດ້ ຄັນບໍ່ເຮັດກໍບໍ່ໄດ້ກິນນະ ກໍເລີຍໄປ. ຄົນດຸແບບເຈົ້າ ສະເປັກຜູ້ສາວຫຼາຍຄົນ ເຈົ້າຮູ້ບໍ່? ຮູ້ຢູ່ ປະມານ ຮູ້ກໍບໍ່ຫຼາຍຢູ່ດອກ ຮູ້ປະມານເລັກໆນ້ອຍໆແຫຼະ. ດຽວນີ້ເຈົ້າມັກຜູ້ສາວສ່ຳນ້ອຍ ຫຼືວ່າມັກແມ່ຮ້າງ? ຂ້ອຍກໍຍັງເອົາແມ່ຮ້າງຄືເກົ່າຫັ້ນແຫຼະ ເພາະວ່າຂ້ອຍມັກແມ່ຮ້າງຫັ້ນນະ. ຍ້ອນຫຍັງຈຶ່ງມັກແມ່ຮ້າງຫັ້ນນະ? ໂອ້ຍ ມັນມີປະສົບການຫຼາຍຫັ້ນນະ ມັນຜ່ານຜູ້ຊາຍຫຼາຍຄົນ ຂ້ອຍກໍຢາກລອງອີກ. ບໍ່? ແມ່ນ. ສຸດທ້າຍເຈົ້າກໍມັກຄົນມີປະສົບການເນາະ? ແມ່ນ. ທ້າຍຄລິບນີ້ກະບໍ່ມີຫຍັງຫຼາຍເນາະ ຢາກຟັງບັກບອບຮ້ອງເພງເນາະ ຈັກເພງໃຫ້ບັກຈອນຟັງແດ່. ເພງຫຍັງລະ? ເພງຫຍັງກໍໄດ້ທີ່ເຈົ້າຖະໜັດ. ເທີຄົງໄມ່ສົນ ເທີຄົງໄມ່ຫັນມອງ ໄມ່ມີສິດຈະຣັງກັບເທີ ເພາະເທີຄືນາງຟ້າ ໄມ່ຢາກຈີບດອກຟ້າ ໄມ່ມີປັນຍາລ້ຽງດູ. ພໍແລ້ວ. ອ້າວ ໃຫ້ສຸດແດ່ຕິ ຮ້ອງເພງຈັ່ງໃດ ຢູ່ເຄິ່ງກາງເລີຍ ຮ້ອງໃຫ້ສຸດແດ່ຕິ. ໂອ້ ບໍ່ແມ່ນເຈົ້າບໍ່ນີ້? ສົງໄສບັກບອບຫິວເຂົ້າເນາະ ບໍ່ມີແຮງຊິຮ້ອງເພງຕໍ່ໄປເນາະ. ຈັ່ງໃດກໍຝາກຈົບຄລິບພຽງເທົ່ານີ້ເນາະ ຝາກຕິດຕາມຊ່ອງບັກຈອນ ບັກບອບແດ່ເດີ.